ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེའི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྗེས་སུ་འཛིན་པའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་པོ་མར་ནུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ་གསོལ་བ་འདེབས་སོ། བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ། མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། གང་ཞིག་གསན་པར་བྱ་བའི་ཆོས་ཀྱི་རིམ་པ་ནི། དེ་རིང་ང་དང་ཡིན་དག་ས་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེའི་རྒྱན་ཞུ་མཁན་ནི་ནང་། རྒྱུ་ནི་བདེ་གཤེགས་སྙིང་པོ་སྟེ། རྟེན་ནི་མི་ལུས་རིན་ཆེན་མཆོག། རྐྱེན་ནི་དགེ་བའི་བཤེས་གཉེན་ཡིན། ཐབས་ནི་དེ་ཡི་གདམས་ངག་སྟེ། འབྲས་བུ་རྫོགས་སངས་རྒྱས་ཀྱི་སྐུ། ཕྲིན་ལས་རྟོག་མེད་འགྲོ་དོན་མཛད། གསུང་བ་མཛད་དེ། འོ་དེ་ནང་ནས་ད་ང་དང་ཡིན་ཐབས་ནི་དེ་ཡི་གདམས་ངག་སྟེ་གསུངས་སོ། གདམས་ངག་ནང་ནས་ཚེ་འདིའི་སྤྱོད་ཡུལ་ལ་ཆགས་པའི་གཉེན་པོ་ལ་མི་རྟག་པ་བསྒོམ་པའི་གདམས་ངག། སྲིད་པའི་བདེ་བ་ལ་ཆགས་པའི་གཉེན་པོ་འཁོར་བའི་ཉེས་དམིགས་ལས་འབྲས་དང་བཅས་པ་བསྒོམ་པའི་གདམས་ངག། ཞི་བའི་བདེ་བ་ལ་ཆགས་པའི་གཉེན་པོ་བྱམས་སྙིང་རྗེ་བསྒོམ་པའི་གདམས་ངག། སངས་རྒྱས་སྒྲུབ་པའི་ཐབས་མི་ཤེས་པའི་གཉེན་པོ་ལ་བྱང་ཆུབ་མཆོག་ཏུ་སེམས་བསྐྱེད་པ་བསྒོམ་པའི་གདམས་ངག་གསུངས་སོ། ད་གདམས་ངག་སྣ་ཁ་བཞི་ཡོད་དེ་ནོ། འོ་དེ་ནང་ནས་བྱང་ཆུབ་མཆོག་ཏུ་སེམས་བསྐྱེད་པ་བསྒོམ་པའི་གདམས་ངག་གི་ནང་ནས་འཕྲོས་གཏོང་ས་ད། བྱང་ཆུབ་མཆོག་ཏུ་སེམས་བསྐྱེད་པ་བོ་ལ་དེ་ནི་སྨོན་པ་བྱང་ཆུབ་མཆོག་ཏུ་སེམས་བསྐྱེད་པ། འཇུག་པ་བྱང་ཆུབ་མཆོག་ཏུ་སེམས་བསྐྱེད་པ་གསུངས་ཏེ། འོ་དེ་ཚོ་དེ་ང་དང་བསླབ་བྱ་གཉིས་ཡོད་དེ་ནོ། དེའི་ནང་ནས་ད་ང་དང་དག་ས་འཇུག་པ་བྱང་ཆུབ་ཀྱི་སེམས་བསྐྱེད་དེ་ཉམས་ལེན་ནི་ཐོག་ག་དེ་ཁ་ནས་ད་ནི་ཕར་ཕྱིན་དྲུག་གི་ཉམས་ལེན་པོ་སོང་ནོ། ད་ཕར་ཕྱིན་དྲུག་གི་ཉམས་ལེན་ནི་ནང་ནས་ད་དག་ས་ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པའི་ཉམས་ལེན་གསུངས་ཏེ། ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པའི་ཉམས་ལེན་དེ་བའང་དེ་ནི་ང་དང་ད། ད་དོན་ཚན་སྣ་ཁ་བདུན་ཡོད་དེ་ནོག། ཀ་བོ་ང་དང་སྐྱོན་ཡོན་རྣམ་གཉིས་བསམ་པ་དང་། ངོ་བོ་དང་ནི་དབྱེ་བ་དང་། ཕྱེ་བ་སོ་སོའི་མཚན་ཉིད་དང་། སྤེལ་དང་དག་པར་བྱ་བ་དང་། འབྲས་བུ་དང་ནི་དོན་བདུན་གྱིས། ཚུལ་ཁྲིམས་ཕ་རོལ་ཕྱིན་བསྡུས་སོ་གསུངས་ཏེ། འོ་དེ་ནང་ན་ད་ང་དང་དག་ས་ཚུལ་ཁྲིམས་ཕྱེ་བ་སོ་སོའི་མཚན་ཉིད་གསུངས་པའི་གནས་སྐབས་ནང་ཡིན་ནོག། ད་དེ་ནང་ཚུལ་ཁྲིམས་པོ་ལ་ཕེས་ཏེ་ཁྱོང་ན་དེ་རིང་ང་དང་དགེ་བ་ཆོས་སྡུད་ཀྱི་ཚུལ་ཁྲིམས། ཉེས་སྤྱོད་སྡོམ་པའི་ཚུལ་ཁྲིམས། སེམས་ཅན་ཐམས་ཅད་ཀྱི་ཚུལ་ཁྲིམས་ཟེར་ཏེ་སྣ་ཁ་གསུམ་ཡོང་ནོག་པ། དེའི་ནང་ན་ད་ང་དང་དག་ས་ཉེས་སྤྱོད་སྡོམ་པའི་ཚུལ་ཁྲིམས་ཡིན་སྐོར་བའི་ནང་ནས་དེ་བོ་ལ་ད་སྲུང་བྱའོ། ཞུ་ནང་ད་དེ་བའི་ཁ་ནས་ང་དང་ག་ལེ་ཆ་ན་ཀ་ཏོ། དེ་ནས་དེ་བོ་ཐུན་མོང་བའི་ཐོག་ནས་ང་དང་དང་ཞུ་བྱ་ཞིག་ནང་ཐུན་མོང་མ་ཡིན་པའི་ཐོག་ནས་ཞུ་བྱ་ཞིག་སྣ་ཁ་གཉིས་ཡོད་དེ་ནོག། དེའི་ནང་ནས་ད་ཐུན་མོང་པོ་ཁྱེར་ཏེ་ན་སོ་ཐར་རིས་བདུན་པོ་ཡིན་ནོག་གསུང་བ་མཛད་དེ། ད་དེ་ནང་ནས་ཀྱང་དེ་ནི་ང་དང་དང་ ད་སློབ་དཔོན་ཞི་བ་ལྷའི་ལུགས་ནང་བཞིན་བྱོན་ན། དེ་ནས་ནམ་མཁའི་སྙིང་པོའི་མདོ་ཡི་ནང་ང་ཁུངས་གཏུགས་ཏེ། དེ་ནས་དེ་བོ་ན་ང་དང་རྒྱལ་པོ་རྩ་བའི་ལྟུང་བ་ལྔ། བློན་པོ་རྩ་བའི་ལྟུང་བ་ལྔ། ལས་དང་པོ་པ་རྩ་བའི་ལྟུང་བ་ལྔ་གསུངས་སེ་ད་རྩ་ལྟུང་18་དེའི་སྐོར་པོ་ཞུས་ཟེར་ཏེ་ནོག། ད་དེ་རིང་ང་དང་ཇོ་བོ་གསེར་གླིང་པའི་ལུགས་ནང་བཞིན་བྱོན་ན་ཞུ་ནོག། ཇོ་བོ་གསེར་གླིང་པ་ནི་བྱང་ཆུབ་སེམས་དཔའི་ས་ཡི་རྗེས་སུ་འབྲངས་ནས་ཕམ་པའི་གི་གནས་ལྟ་བུ་བཞི་དང་། ཉེས་བྱས་46་སྤོང་བ་ལ་བསླབ་པའོ་ཞེས་ཏོ། ད་དེ་ནི་ང་དང་ཕམ་པའི་གནས་བཞི། དེ་ནས་དེ་ན་ཚོ་ཁྱེད་དང་ཉེས་བྱས་46། འོ་དེ་ཟུག་གི་ང་དང་བསླབ་པ་སྲུང་དགོས་ཤེས་ཅན་དང་འོ་དེ་སྐོར་ལ་ཡོང་ནོག་ཞུ་ཀྱག། དེ་ལ་ཕམ་པའི་གནས་ལྟ་བུ་བཞི་ནི་ཅི་ནོག་ཞུ་ན། བྱང་ཆུབ་སེམས་དཔའི་བྱང་སའི་དོན་བསྡུས་པ་སྡོམ་པ་20་པ་ལས། སྡོམ་པ་20་པའི་ནང་ཅི་གསུང་བ་མཛད་དེ་ཀྱང་ཞུ་ན། རྙེད་དང་བཀུར་སྟི་ཆགས་པ་ཡིས། བདག་བསྟོད་གཞན་ལ་སྨོད་པ་དང་ཞུ་མཁན་པོ་ཅིག་ཡིན་ཀྱག། ད་ ད་ང་དང་རྒྱུ་ནོར་ལོངས་སྤྱོད་རྙེད་པ་དང་ཆགས་ཞེན་གྱི་བཀུར་སྟི་ཡ་དེ་ནི་དེ་གུན་ན་ཆགས་པ་ཤུགས་ཆེན་མོ་ཡོད་མཁན་བེ་བཞག་སྟེ་རང་དེ་ནི་ཀ་བོ་ཁྱེད་དང་རང་ན་རང་བསྟོད་དེ་ང་ཁྱེད་དང་ཙོགས་ཕྱུག་པོ་སུ་ཡོད། དེ་ནི་ང་ཙོགས་དེ་ནི་མ་ནི་ང་རྒྱུ་ཡོད་མཁན་སུ་ཡོད། ང་ཙོགས་མི་ཡོན་ཏན་ཅན་ཅིག་སུ་ཡིན་ཟེར་ཏེ། རང་ལ་བསྟོད་པ་དང་། དེ་ནས་གཞན་མ་འོ་བསོད་བདེ་མེད་མཁན་གུན་ལ་ཟ་རྒྱུ་མེད་ཀྱག་འཐུང་རྒྱུ་མེད་ཀྱག་ཁོང་གུན་ནི་མ་ནི་མེད་མཁན་ནི་གྲངས་ཡིན་ནོག་འོ་ཟེར་ཏེ་དེ་ནས་ང་དང་དེ་ཙོགས་གཞན་ལ་ང་དང་མ་དགྲ་དང་བཅས་འོ་དེ་བོ་ཅིག་ཡིན་ཀྱག་སྡུག་བསྔལ་མགོན་མེད་གྱུར་པ་ལ། སེར་སྣས་ཆོས་ནོར་མི་སྟེར་བ་ཞུ་མཁན་པོ་གཉིས་ཡིན་ནོག་ད་ང་དང་སྡུག་བསྔལ་ཤུགས་ཆེན་མོ་ཡོད་མཁན་བེ་བཞག་སྟེ་མགོན་མ་ནི་མེད་མཁན་གྱུར་ཡོད་མཁན་གུན་ལ། ཀ་བོ་ང་དང་མ་དེ་བོ་ལ་ང་དང་སྡུག་བསྔལ་ལས་སྐྱོབ་ཅེས་སི་ཐབས་ཤིག་མ་ནི་མེད་མཁན་ནི་རིགས་དེ་ཙོགས་ཡོད་མཁན་གུན་ལ་དེ་ནི་ཀ་ཟུག་ང་དང་ཆོས་སི་ཐོག་ནས་ང་དང་དཀའ་ངལ་སེལ་དགོས་ཤེས་འགྲོ། ཡ་དེ་ནི་ང་དང་རྒྱུ་ནོར་རི་ཐོག་ནས་ང་དང་རོགས་སྐྱོར་བཅོ་དགོས་ཤེས་འགྲོ། དེ་ཟུག་མ་ནི་ཅང་གང་མ་བཅོ་བ་འདུག་སྟེ་ཡོད་མཁན་ནི་སེར་སྣ་ཤུགས་ཆེན་མོ་ཡོད་མཁན་བེ་བཞག་སྟེ་ན་ཆོས་དགོས་མཁན་ལ་ཆོས་མི་བཏང་། ནོར་དགོས་མཁན་ལ་ནོར་མི་བཏང་། འོ་དེ་ཙོགས་བཅོ་མཁན་པོ་ལ་ན་གཉིས་པ་བོ་ཡིན་ཀྱག་དེ་ནས་གསུམ་པ་བོ་ཁྱེད་དེ་ན་གཞན་གྱིས་བཤགས་ཀྱང་མི་ཉན་པ། ཁྲོས་ནས་གཞན་ལ་འཚོག་པ་དང་གསུངས་ཏེ། ད་དེ་བས་ན་མི་གཞན་མ་ཞིག་གི་ནོར་འཁྲུལ་ཆ་ན་མཉམ་པོ་ཁོའི་ནོར་འཁྲུལ་ཆ་མཁན་པོ་ལ་ངོས་ལེན་བཅོས་ཏེ། ཡ་ད་ངའི་ནོར་འཁྲུལ་སོང་ཏོག་ང་དེ་རིང་ནས་ཕར་ལ་དགོངས་པ་སལ། དེ་རིང་ནས་ཕར་ལ་ཡིད་ཚོགས་མ་ནི་མི་བཅོ་ཟེར་ཏེ་ཡོང་བ་བཤགས་པ་ཕུལ་ན་མཉམ་པོ་དེ་བོ་ལ་དེ་ནི་ང་དང་ཁོའི་ཡིན་ཙམ་ཞིག་བཤགས་པ་ཕུལ་ལེ་དེ་བོ་ལ་རིན་ཐང་ནང་མ་ནི་ཉན་མ་ནི་མ་ཉན་པ་ཉན་རྟགས་མ་ནི་མེད་པ་ལ་ཁོ་བ་ད་རུང་ང་དང་སེམས་མེད་ན་ཁོང་ཁྲོ་སྐྱེས་ཏེ་འོ་དེ་ཙོགས་ང་དང་མི་གུན་ལ་ད་རུང་སྣོན་མ་ང་དང་འོ་གནོད་པ་སྐྱེལ་ཅེས་དང་རྡུང་རྒྱབ་བཏང་ཅེས་སོགས་བཅོས་ན་དེ་བོ་ན་གསུམ་པ་བོ་ཡིན་ནོག་ཟེར་ཀྱག་ད་བཞི་པ་བོ་ཁྱེད་དེ་ན་ཐེག་པ་ཆེན་པོ་སྤོང་བྱེད་ཅིང་། དམ་ཆོས་འདྲ་སྣང་སྟོན་པའོ། ད་ཐེག་པ་ཆེན་པོའི་ལམ་མི་ནང་ཆ་ཅེས་ཅན་ནི་ཐེག་པ་ཆེན་པོའི་ཆོས་ནང་དེ་ཚང་མ་སྤངས་ཏེ། དེ་ནས་ང་དང་དམ་པའི་ཆོས་ཤིག་སྟོན་ན་ནང་མི་ནང་བར་ལ་དེ་ང་དང་བསྟན་རྫུན་ཅན་ནི་ཆོས་མ་ནི་རྫུས་མ་ཡིན་མཁན་ནི་རིགས། འོ་དེ་ཙོགས་དེ་ནས་ང་དང་ཆོས་སྟོན་མཁན། འོ་དེ་སོང་པ་སང་ནས་ད་དཔེ་ཆ་ཞིག་གི་ནང་ན་ཡོད་དེ་དཔེ་ཆ་ལྟས་ཏེ་དེ་ནང་ཐེག་པ་ཆེན་པོའི་ཆོས་ལ་ལྟས་ཏེ་དཔེ་ཆ་ཀློག་སྟེ་དཔེ་ཆ་ཐོས་བསམ་མ་ནི་མེད་པ་དེ་ནས་ང་ཤེས་མཁན་ཅིག་གི་ཨི་ཟུག་ཟག་ཕ་ལན་ཅིག་གི་ཨི་ཟུག་ཟག་ཟེར་ཏེ་དེ་ནས་རང་རྒྱལ་བཏང་སྟེ་འོ་ད་རང་རང་སོ་སོ་རྟོགས་པ་རང་རང་རང་སོ་སོའི་བསམ་ཚུལ་རྐྱང་རྐྱང་དེ་ཚོ་ང་དང་ཧམ་པ་བཏང་སྟེ་བཤད་དེ་འདུག་ན་འོ་དེ་ཚང་མ་ད་ང་དང་དམ་ཆོས་འདྲ་སྣང་སྟོན་པ་ཟེར་ཏེ་འོ་དེ་དེ་ཙོགས་པོ་འགྱུར་རེ་ཀྱག་སོང་པ་སང་ནས་ད་ང་དང་དེ་ཙོགས་དེ་ནང་སྣ་ཁ་བཞི་བོ་ཁྱེད་དེ་ན་ད་ཀ་བོ། དེ་ནས་ཕམ་པའི་གནས་ལྟ་བུ་བཞི་ཞུ་མཁན་པོ་ཡིན་ཀྱག་ཞེས་གསུངས་སོ། ད་དེ་ནས་ང་དང་ཉེས་སྤྱོད་46་ཞུ་མཁན་པོ་ད་ཡི་ཁ་ནས་ད་རིམ་པ་བཅོས་ཏེ་ཡོད་ཀྱག་དེ་ལས་དེ་ཉིད་ལས་གསུངས་སོ། ད་དེ་ན་དཔེ་ཆ་བོའི་ནང་ཀ་བོ། བྱང་སའི་དོན་བསྡུས་པ་སྡོམ་པ་20་ཞུ་མཁན་པའི་ནང་ནས་ཡིན་ཀྱག་དཀོན་མཆོག་གསུམ་ལ་གསུམ་མི་མཆོད། འདོད་པའི་སེམས་ཀྱི་རྗེས་སུ་འཇུག་ཅེས་པ་ལ་སོགས་པ་གསུངས་སོ་གསུངས་སོ། ད་དེ་ནས་སྐྱབས་ཡུལ་དཀོན་མཆོག་གསུམ་ལ་ལུས་ངག་ཡིད་གསུམ་མི་ཐོགས་པའི་མཆོད་པ་མི་ཕུལ་བ། ཡ་དེ་ནས་ང་དང་འདོད་པའི་སེམས་མི་ཐོགས་པ་མཇུག་མ་འདོད་པའི་སེམས་ཤུགས་ཆེན་མོ་ཡོད་མཁན་པའི་ད་དེ་ནས་དེ་ཚོ་ང་དང་འདོད་པ་རང་རྐྱང་སེམས་པ་ཡང་ཡིན་ནང་འཁོར་ཡིན་ནང་དེ་ཚོ་རྐྱང་བཅོས་འདུག་ག་ན་འོ་ད་དེ་ཙོགས་སུ་དེ་ང་དང་སོ་ཁོ་ན་སོ་བ་ཚ་དེ་རྐྱང་བཅུག་ད་དེ་ཁ་ནས་དེ་ནས་སོ་ཁོ་ན་ནི་དག་ས་ཧི་ནང་འདུག་བ་ལས། རྒན་པ་རྣམས་ལ་གུས་མི་བྱེད་ཞུ་མཁན་པོ་རེད་ཀྱག་མི་རྒན་པ་ཀུན་ལ་དེ་ནི་ང་དང་གུས་ཞབས་མ་ནས་མ་བཅོས་མཁན་ནི་རིགས། ཡ་རྒན་པ་ཀུན་ལ་དེ་སང་དེ་ནི་ང་དང་ད་ཅོ་ཅོ་ག་རེ་མཐོང་ཆུང་བཏང་མཁན་ནང་འོ་དེ་བོའི་རིགས་སོགས་ཤིག་དེ་ནས་དེ་ན་གཙོ་བོ་ཁྱེད་ད་ན་དྲིས་པ་ལ་ནི་ལན་མི་འདེབས་ཟེར། ད་སུ་ཞིག་གིས་ང་དང་དྲི་བ་བཏང་ན་དེ་བོ་ལ་དེ་ནི་ལན་མ་ནས་མ་བཏང་མཁན་པོ། ཡ་དེ་ནས་དེ་བོ་ལ་སྣང་མེད་བཅོས་སེ་ཕངས་སེ་བོར་མཁན། རིན་མེད་བཅོས་སེ་ཕངས་སེ་བོར་མཁན། མགྲོན་པོ་བདག་གིར་མི་བྱེད་ཅིང་། སེར་སྣ་ལ་སོགས་ལེན་མི་བྱེད། ད་མགྲོན་པོ་ཁྱེད་དེ་ན་དེ་ནས་ང་དང་རྒྱལ་ལ་བཅོས་སེ་མ་ནས་མ་བཅོས་པ། དེ་ན་གཙོ་བོ་དེ་ནས་ད་གསེར་ལ་སོགས་པ་དེ་ནས་ང་དང་ཙམ་ཞིག་ཡོད་ན་ཡང་ད་དེ་ཚོ་བའི་ང་དང་གསེར་རི་རིགས་ཅན་ཚང་མ་ཁྱེད་དེ་ན་ལེན་ནས་མི་ལེན་པ། ད་དེ་ཚོ་ང་དང་དགོས་པའི་བཞག་སྟེ་ས་ལ་མཛད་མཁན་ཚོ་ཀུན་ལ་གོ་དགོས་ས་ཡིན་ཀྱག་ ཆོས་འདོད་པ་ལ་སྦྱིན་མི་བྱེད་ཟེར་ཏེ་ད་ཆོས་འདོད་མཁན་ཡོད་མཁན་ནི་མི་ཡ་ཆོས་ཤིག་དགོས་ཤེས་རག་ཟེར་མཁན་ཀུན་ལ་ཆོས་ལ་དེ་ང་ད་ཚུར་ལ་སྦྱིན་པ་མ་ནས་མ་བཏང་པ། ཚུལ་ཁྲིམས་འཆལ་རྣམས་ཡལ་བར་འདོར་ཟེར་ད་ཚུལ་ཁྲིམས་དེ་ང་ད་འཆལ་ལེ་ཡོད་མཁན་ཚུལ་ཁྲིམས་ཉམས་སེ་ཡོད་མཁན་རིགས་ཚང་མ་ཁྱེད་ད་ན་མེད་མཁན་ཆ་ཆོག་ག། དེ་ནས་དེ་ན་གཙོ་བོ་ཕ་རོལ་དད་ཕྱིར་སློབ་མི་བྱེད་ཟེར་ཏེ་ད་མི་གཞན་མ་ཅིག་གིས་ང་དང་དད་པ་རྒྱལ་ལ་སྐྱེ་མཁན་ཅིག་གི་ཚུལ་ལ་དེ་ནས་ཁོང་ན་ང་དང་ཨ་བ་རྒྱལ་ལ་ཆོས་སུ་བསླབ་དགོས་ཤེས་ཅན་རིགས་མང་པོ་ཡོང་རྒྱག་པ། དེ་ནས་དེ་ཙོགས་ཁོ་ནང་དེ་ནས་ང་དང་མ་ནས་ཆོས་སུ་ཟེར་ར་ཙོགས་དད་པ་སྐྱེ་ཅེས་ཅན་ཙམ་ཞིག་གིས་དེ་དད་པའི་རྒྱུ་ཞིག་ཡོད་ན་དེ་ཚང་མ་རྒྱལ་ལ་ཆོས་སུ་མ་བསླབ་པ། སེམས་ཅན་དོན་ལ་བྱ་བ་ཆུང་ཟེར་ཏེ་དེ་ནི་མིའི་སེམས་ཅན་ནི་གཞན་ཕན་ནི་དོན་རྒྱ་ཆེན་མོ་ཅིག་ཅོ་ཅེས་སི་ཕི་ཡ་ཅོས་མ་ནས་མ་ཐུབ་མཁན་ནི་རིགས། སྙིང་བརྩེར་བྱས་ན་མི་དགེ་མེད། སྙིང་བརྩེར་བྱས་ན་མི་དགེ་མེད་ཟེར་ཏེ་ད་སྙིང་བརྩེ་བ་ཅོས་ཏེ་སེམས་ཅན་ལ་བྱམས་པ་དང་སྙིང་རྗེ་ཙམ་ཞིག་ཅོས་ན་ཡང་དེ་བས་བཞག་སྟེ་དགེ་བ་ཐོབ་ཅེས་ཅང་ཁག་པོ་ཡིན་ནོ་ཟེར་ར་ཙོགས། འཚོ་བ་ལོག་དང་འཚོ་བ་ལོག་པ་དང་དུ་ལེན་ཟེར་ཏེ་གསུངས་པ་ཟེར་ཏེ་འདུག། དེ་ནས་ནམ་ཡིན་ནའང་ལོག་འཚོ་བ་མ་ནི་ཐད་པོ་ཡོད་མཁན། ད་ལོག་པའི་འཚོ་བར་བརྟེན་ཅེས་ལ་ཐད་པོ་ཡོད་མཁན་འོ་དེ་ཙོགས། འཆལ་ན་རབ་ཏུ་རྒོད་ལ་སོགས་གསུངས་སོ། ད་དེ་ཙོགས་པའི་དེ་ནས་ང་དང་དེ་བས་ཁ་ནས་དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།